I have three S now. ເຊເລັນສກີມີສາມ S ເດ້ ສີ່ S ເດ້ ໄດ້ສີ່ S ແຕ່ເອົາອອກມາເຈນັ້ນສາມ S ຊື່ໆກໍພໍແລ້ວ. ມັກ S ຕົວທີສີ່ບໍ່ຕ້ອງເອົາມາດອກ. ໝົດແລ້ວ ຣັດເຊຍໝົດແລ້ວ. ຂາດສຳຄັນຢູ່ນຳເຊເລັນສກີ. ຊິເຊັນຫຼືບໍ່ເຊັນກໍແມ່ນເຊເລັນສກີ, ຊິຮັບຫຼືບໍ່ຮັບເຊເລັນສກີ. ດຽວນີ້ສົ່ງອາວຸດໄປທຳລາຍກາສປຽນ ທະເລກາສປຽນໄດ້, ສົ່ງຕຳຫຼວດໄປທຳລາຍມອສກູໄດ້, ມືດຕຶບ ມອສກູມືດຕຶບ ໄຟຟ້າໄໝ້ເບິດ. ໄຄຣເມຍລຽບຮ້ອຍ. ລຽບຮ້ອຍ ທ່ານເອີຍນີ້ ລຽບຮ້ອຍແລ້ວ. Poutine, il va pleurer sans cesse, sans arrêt. C'est vraiment dommage, mon ami. C'est dommage, mon ami. Mon ami Poutine. Vraiment ພີ່ນ້ອງ vraiment. ສະບາຍດີເສພີ. ພີ່ນ້ອງຟັງໃຫ້ດີເດີ ປີໃໝ່ປີນີ້ນະ ມາແຮງນະຄັບ ມາແຮງນະຄັບ. ຄວາມຍຸຕິທຳ ເວນກຳຄຳໃດຄັນໃຜກໍ່ ຄົນນັ້ນຮັບເອົາໄປ. ຂ້າພະເຈົ້າບອກວ່າ ປີໃໝ່ປີນີ້ ຄວາມຍຸຕິທຳຈະປາກົດ. ພະອະລິຍະມິດໄຕຈະມາແລ້ວ. ອຳນາດຈະລ້າງຜານຄົນໄມ່ດີ. ຄົນໄມ່ດີຢູ່ໄມ່ໄດ້. ຄົນດີຈະພຸ່ນໂຜ່ຂຶ້ນມາ. ຫີນຢູ່ນ້ຳຈະພຸຂຶ້ນດັ່ງສະໂນ. ໝາຍຄວາມວ່າຫີນຄືຫຍັງ? ຫີນຄືຄົນມີທີ່ຈິດໃຈແຂງແກ່ນ. ໝາຍຄວາມວ່າຫີນ ຄົນມີຈິດໃຈແຂງແກ່ນ, ຄົນມີຈິດໃຈໜັກແໜ້ນ ຈະຂຶ້ນມາສູ້. ຄົນອ່ອນແອ, ຄົນໃຈເບົາເອົາງ່າຍ, ຄົນໃຈສະໂນ ຈະປິວໄປນຳລົມນຳອາກາດ, ຈະດັບຈິບຫາຍວາຍວອດ. ກັບຄືນແນ່ນອນ. Our Crown Prince ສຸລິວົງ ສະຫວ່າງ and ທັນຍາ ສະຫວ່າງ ພີ່ນ້ອງ they may be come back to ລາວລ້ານຊ້າງ land. ພີ່ນ້ອງເອີຍ ເຮົາຢາກຈະໃຫ້ພະອົງກັບໄໝ? ພີ່ນ້ອງຄົນໄທຄິດວ່າຍັງໄງ? ເຮົາຢາກໃຫ້ພີ່ນ້ອງລາວເຮົາມີຄວາມຈະເລີນໄໝ? ເຮົາຢາກໃຫ້ພີ່ນ້ອງຄົນລາວເຮົາມີຄວາມສຸກໄໝ ປີໃໝ່ນີ້? ຢາກໄໝ? ແລະຖາມຄົນລາວອີກ, ຄົນລາວທັງປະເທດທັງໂລກນີ້ ຢາກເຫັນຄົນລາວໄຊຊະນະບໍ່? ຢາກເຫັນຄົນລາວໄດ້ກຽດສັກສີບໍ່? ຢາກເຫັນຄົນລາວມີສິດບໍ່? ຢາກເຫັນຄົນລາວກຸ້ມຕົວເອງບໍ່? ຢາກໃຫ້ຄົນລາວລ່ຳລວຍບໍ່? ຢາກເຫັນຄັບ, ຜົມຢາກເຫັນຄັບ. ຜົມບໍ່ໄດ້ອິດສາບັງບຽດເລີຍ, ເພາະຢູ່ໃນຕ່າງປະເທດສະບາຍແລ້ວ, ແຕ່ຢາກເຫັນຄົນລາວໃນປະເທດລາວກຸ້ມຕົນເອງ, ສ້າງຕົນເອງ. ນີ້ ກັບລາວໃຫ້ຈະເລີນແນ່ນອນ, ກັບແນ່ນອນ. ເມື່ອໃດທີ່ມີປະຊາທິປະໄຕ, ເມື່ອໃດທີ່ມີສັນຕິພາບ, ເມື່ອໃດທີ່ມີຄວາມປອດໄພ, ກັບລາວແນ່ນອນ. ອັນນີ້ພີ່ນ້ອງຕ້ອງເຂົ້າໃຈ, ທັງຄົນລາວຄົນໄທ. ເຮົາໄມ່ຢາກໃຫ້ເກີດສົງຄາມ, ແຕ່ມັນເກີດແລ້ວ. ໃນປະເທດເພື່ອນບ້ານຂອງເຮົາມັນເກີດແລ້ວສົງຄາມ, ເຮົາກໍມີຄວາມກັງວົນຢູ່ນິດໜ່ອຍ, ແຕ່ໄມ່ເປັນໄລນະຄັບ. ຜົມໄມ່ໄດ້ຕໍ່ຕ້ານອະໄລ, ຜົມແຄ່ໃຫ້ກຳລັງໃຈນະຄັບ. ພີ່ນ້ອງຄົນລາວຄົນໄທ ໃຫ້ກຳລັງໃຈກັນນະຄັບ. ປີໃໝ່ນີ້ ໃຫ້ພວກທ່ານຍຸຕິສົງຄາມ, ໄມ່ໃຫ້ບານປາຍໄປໄດ້, ຄວບຄຸມໃຫ້ໄດ້, ເອົາຊະນະໃຫ້ໄດ້, ເອົາຊະນະໃຈຕົວເອງ, ເອົາຊະນະໃຈສັດຕູ, ແລ້ວຕໍ່ສູ້ເພື່ອເສລີພາບ ແລະ ປະຊາທິປະໄຕ. ການເລືອກຕັ້ງ ຕ້ອງເລືອກຕັ້ງໃຫ້ໄດ້ລັດຖະບານທີ່ແຂງແຮງ, ລັດຖະບານໄຫນກໍໄດ້ ແຕ່ໃຫ້ຕ້ອງໄດ້ແຂງແຮງທີ່ໄດ້ມາຈາກການເລືອກຕັ້ງ. ລຸງສຸນທະລາໄມ່ໄດ້ກຽດພັກໄຫນ, ໄມ່ໄດ້ຊັງພັກໄຫນ, ໄມ່ໄດ້ໂກດພັກໄຫນ, ແຕ່ຢາກໃຫ້ເປັນລັດຖະບານທີ່ມີສະຖຽນລະພາບທາງການເມືອງ, ສາມາດຕັດສິນໃຈດູແລເບິ່ງແຍງປະຊາຊົນຕົວເອງໄດ້, ໄມ່ໃຊ່ແຊກແຊງກິດຈະການພາຍໃນຂອງປະເທດອື່ນ. ແຄ່ຢາກໄດ້, ຢາກເຫັນ. ອັນນີ້ເປັນຄວາມປາດຖະໜາເລິກໆຂອງລຸງນະຄັບ. ດັ່ງນັ້ນພີ່ນ້ອງຄົງເຂົ້າໃຈນະຄັບ ທີ່ພູດຂອງຜົມເນີ້ຍ. ຄວາມປາດຖະໜານີ້ ໄມ່ຢາກໃຫ້ເກີດສົງຄາມ ເພາະຄົນທີ່ຕາຍກໍຄືຕົວເລັກໆ ຕົວເລັກຕາຍ ໄດ້ເງິນກໍໄດ້ຈິງ ຮັກຊາດກໍຮັກຈິງ ແຕ່ໄມ່ສົມ ເສຍຊີວິດໄປແລ້ວ ພໍ່ແມ່ກໍເຈັບໃຈ ຍາດຕິພີ່ນ້ອງກໍເຈັບໃຈ. ນີ້ ຄວາມຈິງມັນເປັນຢ່າງນີ້ພີ່ນ້ອງ. ສະບາຍດີສົມຄິດ. ແມ່ນ. ດັ່ງນັ້ນ ເມື່ອໃດທີ່ຄົນລາວເຮົາຮູ້ສຶກ ທີ່ຄົນລາວເຮົາຕື່ນຕົວຂຶ້ນມາ ລຸກຂຶ້ນມາປົກປ້ອງກຽດສັກສີຕົວເອງ ສົ່ງເສີມລູກຫຼານລາວໃນປະເທດ ໃຫ້ໄດ້ຂຶ້ນສູ່ອຳນາດ ຄົນທີ່ມີຄວາມຮູ້ ຄົນທີ່ມີຄວາມສາມາດ. ລຸງນີ້ກໍໄມ້ໃກ້ຝັ່ງເລີຍນະ ແຕ່ໄມ່ເປັນໄລ ຍັງແຂງແຮງຢູ່ ຖ້າຈະຕີກັບທອງລຸນເພື່ອໄຊຊະນະ ເພື່ອລູກເພື່ອຫຼານ ລຸງຍອມສະຫຼະຊີບເພື່ອແຜ່ນດິນ ສະຫຼະຊີບເພື່ອລູກຫຼານທຸກຄົນ ໄມ່ເກງກົວ. ທອງລຸນຂຶ້ນເວທີຕ່ອຍກັນ ເອົາເລີຍ ລຸງໄມ່ກົວເລີຍ ໄມ່ກົວເລີຍ ໄມ່ກົວ ໃຫ້ທອງລຸນຫົວໃຈວາຍຕາຍເລີຍນະ ເຫັນໃຈໄໝ? ຈັ່ງຊີ້ແຫຼະພີ່ນ້ອງ. ດັ່ງນັ້ນປີນີ້ ໃນປີໃໝ່ປີນີ້ ລຸງໄດ້ບອກຂ່າວດີເບິດແລ້ວ. ຂ່າວດີຫຍັງ? ຂ່າວດີຣັດເຊຍຕາຍ, ຂ່າວດີຜະເດັດການລົ້ມສະຫຼາຍ, ຂ່າວດີຈີນໄປບໍ່ໄດ້ ຕ້ອງຖອຍ. ໄຫ້ແລ້ວ ຈີນອັນນີ້ໄຫ້ແລ້ວ, ຢ້ານຍີ່ປຸ່ນ, ຢ້ານອາເມລິກາ. ຕາຕະລາເອີຍ, ເຈົ້າຊິເຊື່ອຂ້ອຍກໍເຊື່ອ, ເຈົ້າບໍ່ເຊື່ອກໍບໍ່ເປັນໃດເດີ, ມັນບໍ່ເປັນໃດດອກ. ບໍ່ເປັນຫຍັງດອກ, ເຈົ້າເຊື່ອຂ້ອຍກໍໄດ້, ເຈົ້າບໍ່ເຊື່ອຂ້ອຍກໍໄດ້ເດີ. ເຈົ້າວ່າຕາຍແລ້ວ, ຣັດເຊຍຕາຍແລ້ວເດີ, ໄປບໍ່ໄດ້ແລ້ວ. ປີ 2026 ນີ້ໄປບໍ່ໄດ້ແລ້ວ. ດຽວນີ້ຫາທາງລົງແລ້ວ ຣັດເຊຍນັ້ນ. ມັນມືດເບິດແລ້ວ, ເມືອງມືດເບິດແລ້ວ, ມອສໂກກໍມືດເບິດແລ້ວ. ໄຟຟ້າກໍດັບ, ອີ່ຫຍັງກໍດັບເບິດແລ້ວ. ສະບາຍດີນ້ອງທະນະພອນ. ສົງຄາມມັນໄມ່ປານີໃຄນະ. ລຸງກໍບອກແລ້ວ, ຖ້າເກີດສົງຄາມແລ້ວດັບຍາກ, ຖ້າໄຟມັນໄໝ້ແລ້ວ ເຮົາຈະດັບມັນຍາກທີ່ສຸດ. ເພາະວ່າມັນເກີດໄຟແລ້ວ, ເກີດສົງຄາມແລ້ວ, ລຸງກໍເປັນຫ່ວງມານານແລ້ວ. ໄມ່ຢາກໃຫ້ມັນເກີດ, ແຕ່ມັນກໍເກີດຢູ່ດີ. ເຮົາໄມ່ມີອຳນາດອະໄລ. ມັນເກີດແລ້ວ. ຖ້າມັນເກີດແລ້ວ, ເຮົາກໍມີແຕ່ຂໍປາດຖະໜາວິງວອນໃຫ້ສະຫງົບສຸກໄວໆ, ໃຫ້ຈົບໄວໆ, ໃຫ້ໄດ້ສັນຕິພາບກັບມາເລັວໆ. ນີ້ ເທົ່ານັ້ນແຫຼະ. ລຸງຈະບໍ່ເຂົ້າຂ້າງໃຄ. ໄມ່ໄດ້ເຂົ້າຂ້າງໄທ, ໄມ່ໄດ້ເຂົ້າຂ້າງຂະເໝນ. ຂໍໃຫ້ສັນຕິພາບມາທັງສອງຂ້າງນັ້ນແຫຼະ. ເປັນຂອງຂວັນໃຫ້ພີ່ນ້ອງປະຊາຊົນທັງສອງຊາດນັ້ນແຫຼະ. ລຸງຕ້ອງການສັນຕິພາບ, ຈະໄດ້ມາຍັງໄງໄມ່ຮູ້. ເຮົາໄມ່ມີອຳນາດ, ກໍຄົນທີ່ໄດ້ອຳນາດນັ້ນແຫຼະຕັດສິນໃຈນະ ວ່າຈະເອົາສັນຕິພາບໄດ້ມາຍັງໄງ. ຊາວບ້ານໄມ່ໄດ້ນອນບ້ານແລ້ວ, ຕ້ອງໜີຈາກບ້ານ, ຈະໜີໄປອີກກີ່ປີ, ຈະໜີໄປອີກກີ່ເດືອນໄມ່ຮູ້. ຕ້ອງອົບພະຍົບໄໝເນີ້ຍ? ຕ້ອງອົບພະຍົບໃຊ່ໄໝ? ນີ້ ແຕ່ປີໃໝ່ປີນີ້ ລຸງກໍບອກວ່າ ຂໍຝາກຄວາມສຸກ ຄວາມສະຫງົບ, ຂໍຝາກຄວາມຕະຫຼອດປອດໄພ, ຄວາມຫ່ວງໃຍມາທີ່ນີ້. ນັກການບ້ານການເມືອງກໍເປັນຄົນ, ນັກປົກຄອງກໍເປັນຄົນ, ນັກບໍລິຫານກໍເປັນຄົນ, ຕ້ອງມີຈິດໃຈ ເຫັນຄົນອື່ນຕາຍ, ເຫັນຄົນອື່ນເຈັບ, ເຮົາກໍຫ່ວງໃຍຢູ່ແລ້ວ. ແຕ່ເຮົາຈະໃຫ້ຄົນອື່ນປອດໄພໄດ້ຍັງໄງ? ກໍຂຶ້ນຢູ່ແຕ່ເຮົາທີ່ເຮົາໄດ້ມີອຳນາດນັ້ນແຫຼະນະ. ຝາກໄວ້ທຸກຄົນ, ຂໍໃຫ້ທຸກຄົນຈົ່ງໄດ້ສັນຕິ, ໄດ້ສັນຕິພາບ, ໄດ້ຄວາມສະຫງົບສຸກ. ຄ່ຳຄືນນີ້ຂໍລາຕີສະຫວັດໄປກ່ອນ, ເພາະວ່າລຸງມີງານທຳອີກເນາະ, ຕຽມປີໃໝ່. ລຸງເປີດເພງໄວ້ກ່ອນ, ກໍເພື່ອວ່າໃຫ້ລູກຫຼານໄດ້ຟັງກ່ອນເດີ. ລຸງໄປຕຽມປີໃໝ່ໃຫ້ສະມາຄົມຂອງລຸງກ່ອນ, ເພາະວ່າລູກຫຼານກໍຊິສະເຫຼີມສະຫຼອງ, ສະມາຄົມກໍຊິສະເຫຼີມສະຫຼອງ. ລຸງຕ້ອງໄດ້ຕຽມການ, ຕຽມວຽກ, ຕຽມງານນີ້. ຂໍໃຫ້ທຸກຄົນຈົ່ງມີແຕ່ຄວາມສຸກ, ຄວາມຕະຫຼອດປອດໄພ, ເຈັບຢ່າໄດ້, ໄຂ້ຢ່າມີ, ລາຕີສະຫວັດ, ສຸຂະພາບເຂັ້ມແຂງ, ຢູ່ດີມີແຮງ, ລ່ຳລວຍ, ຖືກຫວຍລວຍເບີເດີ ທຸກຄົນ, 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 ທຸກຄົນ. ສິ່ງທີ່ລຸງເວົ້າໄປໜັກໆ, ຢ່າສູ່ຊາລຸງເດີ, ຢ່າສູ່ຄຽດລຸງເດີ, ຮັກລຸງໄວ້ຫຼາຍໆເດີ. ລຸງດ່າຜະເດັດການ, ລຸງບໍ່ໄດ້ດ່າລູກຫຼານໃດ. ບາຍບາຍ.